ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܦܓܪܐ ܘܐܝܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܫܠܡܐ ܕܡܪܢ ܥܡܘܟܘܢ. ܐܢܐ ܝܘܢ ܐܚܘܢܘܟܘܢ ܡܚܝܠܐ، ܡܫܡܫܢܐ ܝܘܚܢܢ ܒܢܝܡܝܢ، ܡܫܡܫܢܐ ܕܥܕܬܐ ܕܡܪܝ ܝܘܣܦ ܚܢܢܝܫܘܥ، Chandler, Arizona. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܨܠܝܬܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ، ܕܡܨܚ ܒܡܚܝܠܘܬܢ ܡܟܪܙܚ ܠܚܕܟܡܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ ܩܐ ܝܘܬܪܢܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ. ܐܕܝܘܡ ܒܬ ܗܡܙܡܚ ܒܘܬ ܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ ܝܢ ܝܠ̈ܐ ܙܥܘܪ̈ܐ. ܐܝܟ ܕܟܐ ܝܕܥܝܬܘܢ ܝܢ ܐܝܟ ܕܝܬܘܢ ܫܡܝܥܐ، ܪܒܐ ܡܢ ܐܚܘܢܘ̈ܬܢ ܘܚܬܘ̈ܬܢ ܡܗܘܡܢ̈ܐ ܒܦܫܡܬܐ ܓܘܪܬܐ ܒܐܡܪܐ ܝܘܢ، ܦܝܫܐ ܝܢܐ ܥܘܠܕܝܐ ܒܡܠܦܢ̈ܐ ܝܢ ܒܝܘܠܦܢܐ ܢܘܟܪܝܐ ܡܢ ܥܕܬܐ. ܒܐܡܪܐ ܝܢܐ، ܩܡܘܕܝ ܝܬܘܢ ܡܥܡܘܕܐ ܠܝܠܐ ܙܥܘܪܐ، ܟܕ ܝܠܐ ܙܥܘܪܐ ܠܐ ܦܪܡܐ ܟܘ ܡܢܕܝ ܘܠܐ ܝܕܥ ܚܕ ܡܢܕܝ ܡܢ ܗܝܡܢܘܬܐ. ܝܥܢܝ ܒܐܡܪܐ ܝܢܐ ܓܪܓ ܐܗܐ ܝܠܐ ܙܥܘܪܐ ܓܪܘܣ ܘܥܒܪ ܒܥܘܡܪ ܩܕ ܗܡܢ ܘܝܕܥ ܠܗ ܡܪܢ ܡܢܝ ܝܠܗ ܘܚܪܬܐ ܫܩܠ ܡܥܡܘܕܝܬܐ. ܩܕ ܥܒܕܚ ܐܢܫ̈ܐ ܒܘܫ ܗܫܝܪ، ܫܩܠ ܠܢ ܚܕܟܡܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ ܩܕ ܡܛܝܚ ܩܐ ܒܢܘܢ̈ܢ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܠܐ ܦܝܫܝ ܥܘܠܕܝܐ. ܘܐܗܐ ܝܠܗ ܗܓܬ ܕܐܢ ܐܚܘܢܘ̈ܬܢ ܘܚܬܘ̈ܬܢ ܕܝܢܐ ܢܦܝܠܐ ܒܬܪ ܕܐܗܐ ܗܡܙܡܬܐ. ܐܝܢܐ ܩܡ ܟܠ ܡܢܕܝ ܒܥܝܢ ܡܕܟܪܢ، ܟܬܒܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܗܡܙܡܢ ܝܢ ܚܒܪܐ ܕܐܠܗܐ ܝܠܗ ܐܝܟ ܚܕ ܫܝܫܠܬܐ. ܠܐ ܗܘܝܐ ܕܫܩܠܬ ܚܕ ܓܪܓܐ ܡܢ ܟܬܒܐ ܩܕܝܫܐ ܘܦܫܩܬ ܠܗ ܐܝܟ ܕܐܬܝ ܒܣܡܐ ܠܘܟ ܘܫܒܩܬ ܠܗܘܢ ܐܢ ܓܪ̈ܓܐ ܐܚܪ̈ܢܐ. ܕܐܟܝ ܕܐܡܝܪܢ ܝܠܗ ܚܒܪܐ ܕܐܠܗܐ ܐܝܟ ܚܕ ܫܝܫܠܬܐ، ܝܥܢܝ ܫܩܠ ܠܘܟ ܚܕ ܓܪܓܐ ܡܐܟܐ، ܓܪܓ ܩܪܬ ܠܗܘܢ ܐܢ ܓܪ̈ܓܐ ܐܚܪ̈ܢܐ ܩܕ ܡܚܬ ܠܗܘܢ ܠܚܕܕܐ، ܡܬܬ ܠܗܘܢ ܡܚܕܕܐ ܘܚܙܬ ܡܘܕܝ ܝܠܗ ܗܘ ܫܪܪܐ ܕܝܠܗ ܡܕܘܥܐ ܟܬܒܐ ܩܕܝܫܐ. ܐܚܘܢܘ̈ܬܢ ܘܚܬܘ̈ܬܢ ܡܗܘܡܢ̈ܐ ܕܝܢܐ ܐܗܐ، ܕܝܢܐ ܒܐܡܪܐ ܓܪܓ ܝܠ̈ܐ ܙܥܘܪ̈ܐ ܠܐ ܦܝܫܝ ܡܘܥܡܕܐ ܘܐܢܝ ܙܥܘܪ̈ܐ، ܐܗܐ ܝܠܗ ܗܓܬܐ. ܬܡܘܢ ܩܪܚ ܡܚܕܕܐ ܓܘ ܐܘܢܓܠܝܘܢ ܕܡܪܩܘܣ ܩܦܠܐܘܢ ܕ16، ܓܪܓܐ ܕ16. ܒܐܡܪܐ ܝܠܗ: ܗܘ ܕܗܡܢ ܘܥܡܕ ܒܬ ܦܪܩ، ܘܗܘ ܕܠܐ ܗܡܢ ܒܬ ܦܐܫ ܕܝܢܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܓܘ ܕܐܗܐ ܓܪܓܐ ܒܦܫܝܛܘܬܐ ܒܐܡܪܐ ܝܠܗ: ܗܘ ܕܗܡܢ ܘܥܡܕ ܒܬ ܦܪܩ، ܘܗܘ ܕܠܐ ܗܡܢ ܦܐܫ ܕܝܢܐ. ܐܝܢܐ ܠܐ ܝܠܗ ܡܥܢܝܘܗ ܝܠ̈ܐ ܙܥܘܪ̈ܐ ܓܪܓ ܠܐ ܦܝܫܝ ܡܘܥܡܕܐ. ܣܒܒ ܐܗܐ ܓܪܓܐ ܗܡܙܘܡܐ ܝܠܗ ܒܣ ܕܐܢܫ̈ܐ ܓܘܪ̈ܐ ܒܫܢ̈ܐ، ܐܝܟ ܕܝܢ، ܐܝܟ ܚܕ adult. ܩܐ ܛܘܦܣܐ، ܐܢ ܐܬܐ ܠܗ ܚܕ ܐܢܫܐ ܡܢ ܒܕܪ ܕܥܕܬܐ ܘܒܥܐ ܐܡܪ ܐܢܐ ܒܥܝܢ ܫܩܠܢ ܡܥܡܘܕܝܬܐ، ܐܢܐ ܗܘܡܢܐ ܝܘܢ، ܥܕܬܐ ܠܐ ܐܬܝܐ ܚܪܝܫܐ ܘܡܥܡܕܐ ܠܗ. ܣܒܒ ܥܕܬܐ ܟܐ ܣܚܣܝܐ ܠܗܝܡܢܘܬܐ ܕܐܗܐ ܡܝܩܪܐ ܝܢ ܡܝܩܪܬܐ، ܚܙܝ ܡܘܕܝ ܝܠܗ ܗܝܡܢܘܬܐ، ܕܐܟܝ ܝܠܗ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ ܘܡܘܕܝ ܝܢܐ ܦܘܠܚܢ̈ܐ ܕܗܝܡܢܘܬܐ. ܘܐܢ ܠܐ ܝܕܥ، ܥܕܬܐ ܟܐ ܦܠܚܐ ܡܢܗ، ܟܐ ܡܠܦܐ ܠܗ ܛܟܣܐ ܘܪܙܐ ܕܥܕܬܐ، ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ، ܕܡܐ ܘܦܓܪܐ ܕܡܪܢ، ܩܘܪܒܢܐ ܩܕܝܫܐ، ܘܟܠ ܟܠܢܐܝܬ ܒܘܬ ܗܝܡܢܘܬܐ ܟܐ ܡܠܦܝ ܠܗ، ܗܠ ܥܕܢܐ ܕܚܙܝ ܦܘܠܚܢܐ ܕܗܝܡܢܘܬܐ ܕܐܗܐ ܐܢܫܐ ܡܘܕܝ ܝܠܗ، ܚܪܬܐ ܟܐ ܡܥܡܕܝ ܠܗ، ܐܦܢ ܗܘܐ ܓܘܪܐ ܘܗܘܡܢܐ. ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 3، ܓܪܓܐ ܕ5. ܗܕܟܐ ܒܐܡܪܐ ܝܠܗ: ܓܘܘܒ ܠܗ ܐܠܗ ܝܫܘܥ، ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟ، ܐܢ ܐܢܫܐ ܠܐ ܦܐܫ ܝܠܝܕܐ ܡܢ ܡܝܐ ܘܪܘܚܐ، ܠܐ ܡܨܐ ܕܥܒܪ ܠܡܠܟܘܬܐ ܕܐܠܗܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܪܢ ܝܫܘܥ ܡܫܝܚܐ ܓܘ ܕܐܗܐ ܐܘܢܓܠܝܘܢ، ܓܘ ܕܐܗܐ ܓܪܓܐ ܒܐܡܪܐ ܝܠܗ، ܗܘ ܒܪܢܫܐ ܡܢܢ ܕܠܐ ܫܩܠ ܠܡܥܡܘܕܝܬܐ، ܕܠܐ ܩܒܠ ܡܥܡܘܕܝܬܐ ܒܡܝ̈ܐ ܘܒܪܘܚܐ، ܠܐ ܚܙܐ ܠܡܠܟܘܬܐ، ܠܐ ܐܙܠ ܐܠܗ. ܝܥܢܝ ܐܝܟ ܟܠܢ، ܐܝܟ ܒܪܢܫܐ ܗܘܝܐ ܝܘܚ ܡܢ ܝܡܐ ܠܓܗܐ ܩܕܡܝܬܐ، ܦܓܪܢܐܝܬ. ܓܗܐ ܕܬܪܬܝ، ܒܒܪܝܐ ܝܘܚ ܠܓܗܐ ܕܬܪܬܝ، ܐܝܡܢ ܒܐܬܝܐ ܝܘܚ ܠܥܕܬܐ ܒܫܩܠܐ ܠܡܥܡܘܕܝܬܐ ܩܕܝܫܬܐ، ܒܠܒܫܐ ܝܘܚ ܠܐܕܡ ܬܪܝܢܐ، ܒܚܝܐ ܝܘܚ ܪܘܚܢܐܝܬ. ܘܩܕ ܡܕܥܢܘܟܘܢ ܚܕ ܡܢܕܝ ܐܚܪܢܐ، ܥܕܬܐ ܝܚܠܐ ܚܡ ܕܝܠܕ̈ܐ ܙܥܘܪ̈ܐ ܕܫܩܠܝ ܡܥܡܘܕܝܬܐ ܒܫܢ̈ܐ ܕܙܥܘܪܘܬܐ. ܩܡܘ؟ ܐܝܟ ܕܗܘ ܙܪܥܢܐ ܕܐܝܬ ܠܗ ܒܪܙܪܥܐ ܓܘ ܐܝܕܗ، ܘܒܥܐ ܕܫܬܠ ܠܗ ܚܕ ܕܘܟܐ، ܙܪܥ ܠܗ ܚܕ ܕܘܟܬܐ، ܝܐܙܠ ܝܚܕܪ ܠܗ ܚܕ ܐܪܥܐ ܫܡܝܢܬܐ، ܐܪܥܐ ܨܦܝܝ، ܘܫܬܠ ܠܗ ܐܗܐ ܒܪܙܪܥܐ ܩܕ ܓܪܘܣ ܘܝܗܒܠ ܛܥܘܢܝܬ̈ܐ ܨܦܝܝ. ܗܪ ܗܕܟܐ ܥܕܬܐ ܝܚܠܐ ܚܡ ܕܝܠܕ̈ܐ ܙܥܘܪ̈ܐ ܩܕ ܡܥܡܕܐ ܠܗܘܢ ܘܐܢܝ ܙܥܘܪ̈ܐ ܠܗܝܡܢܘܬܐ ܕܐܒܗ̈ܐ. ܩܡܘ؟ ܣܒܒ ܝܠܐ ܙܥܘܪܐ ܠܝܬ ܠܗ ܫܟܘܬܐ ܓܘ ܠܒܗ، ܝܠܐ ܙܥܘܪܐ ܠܝܬ ܠܗ ܟܝܢ ܓܘ ܠܒܗ، ܝܠܐ ܙܥܘܪܐ ܠܝܬ ܠܗ ܚܛܝܬܐ ܐܝܟ ܕܝܢ. ܡܘܕ ܠܒܐ ܐܝܬܢ ܒܘܫ ܬܡܝܙ ܡܢ ܠܒܗ؟ ܩܐ ܒܘܬ ܗܕܟܐ ܥܕܬܐ ܩܢܝܬܗ ܐܚܟܝ ܝܠܗ ܩܕ ܐܗܐ ܝܠܐ ܠܐ ܚܣܪ ܠܗ ܡܠܟܘܬܐ ܕܫܡܝܐ. ܐܠܗܐ ܕܠܐ ܥܒܕ، ܡܢܝ ܡܢܢ ܝܥܒܕ ܠܗ guarantee ܚܝܘܬܗ ܝܢ ܚܝܘܬܐ ܕܐܗܐ ܝܠܐ ܙܥܘܪܐ؟ ܐܕܝܘܡ ܝܘܡܐ ܗܘܝܬܐ ܝܠܗ style، ܐܝܩܪܢ ܩܐ ܪܒܐ ܡܢ ܐܚܘܢܘ̈ܬܢ، ܚܒܪ̈ܘܬܢ، ܐܢܫ̈ܐ ܕܝܢ. ܚܕܟܡܐ ܡܢܗ ܢܦܝܠܐ ܝܢܐ ܒܪ ܝܘܠܦܢܐ ܢܘܟܪܝܐ، ܐܝ ܐܡܝܪܐ ܠܢ، ܘܒܐܡܪܐ ܝܢܐ ܓܪܓ ܗܡܢ. ܚܕܟܡܐ ܝܡܪܝ ܠܐ، ܫܒܘܩܘܢ ܚܕܟܡܐ ܓܪܘܣܝ ܝܠܢ ܩܕ ܫܩܠܚ video. ܒܚܫܒܐ ܝܢܐ ܫܩܠܬܐ ܕvideo ܘܚܡܠܬܐ ܐܢܝ ܒܘܫ important ܝܠܗ ܡܢ ܕܐܗܐ ܝܠܐ ܙܥܘܪܐ ܕܩܒܠ ܠܐܕܡ ܬܪܝܢܐ. ܩܕ ܐܢ ܗܘܐ ܠܗ ܚܕ ܡܢܕܝ ܒܝܗ، ܡܪܝܐ ܠܐ ܟܬܒ، ܡܝܬ ܠܗ ܐܗܐ ܝܠܐ ܙܥܘܪܐ، ܕܠܐ ܚܣܪ ܠܗ ܡܠܟܘܬܐ ܕܐܠܗܐ. ܣܒܒ ܐܦܢ ܕܝܠܗ ܐܗܐ ܝܠܐ ܙܥܘܪܐ ܬܡܝܙ ܒܠܒܐ، ܐܝܢܐ ܠܐ ܝܠܗ ܫܩܝܠܐ ܡܥܡܘܕܝܬܐ ܩܕܝܫܬܐ، ܕܐܟܝ ܕܐܡܝܪܗ ܡܪܢ، ܗܘ ܕܠܐ ܫܩܠ ܡܝ̈ܐ ܘܒܪܘܚܐ ܠܐ ܚܙܐ ܡܠܟܘܬܐ ܕܐܠܗܐ. So ܐܗܐ ܝܠܐ ܙܥܘܪܐ ܒܚܣܪ ܠܗ ܡܠܟܘܬܐ ܕܐܠܗܐ ܐܢ ܠܐ ܦܐܫ ܡܘܥܡܕܐ. ܗܪ ܗܕܟܐ ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ19، ܓܪܓܐ ܕ14. ܐܝܢܐ ܝܫܘܥ ܐܡܝܪܗ ܐܠܝܗܝ: ܫܒܘܩܘܢ ܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ ܘܠܐ ܡܟܠܝܬܘܢ ܠܗܘܢ، ܣܒܒ ܡܐܟ ܐܢܝ ܝܠܗ ܡܠܟܘܬܐ ܕܫܡܝܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܒܦܫܝܛܘܬܐ ܒܐܡܪܐ ܝܠܗ ܡܠܟܐ ܕܡܠܟ̈ܐ، ܒܐܡܪܐ ܠܐ ܡܟܠܝܬܘܢ ܝܢܐ ܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ. ܣܒܒ ܡܢܝ ܝܠܗ ܡܢܢ ܐܝܟ ܝܠܐ ܙܥܘܪܐ ܨܦܝܐ؟ ܒܐܡܪܐ ܝܠܗ ܐܝܟ ܕܐܢܝ. ܘܡܠܘܦܐ ܝܠܗ ܩܐܠܢ ܚܕ ܫܘܦܐ ܓܘ ܟܬܒܐ ܩܕܝܫܐ ܩܕ ܐܚܢܢ ܓܪܓ ܝܠܗ ܕܗܘܚ ܐܝܟ ܕܐܢܝ ܝܠ̈ܐ ܙܥܘܪ̈ܐ ܨܦܝܐ، ܩܕ ܩܢܚ ܠܗ ܡܠܟܘܬܐ ܕܫܡܝܐ. ܐܢ ܡܠܟܐ ܕܡܠܟ̈ܐ ܒܐܡܪܘܟ ܝܠܗ ܠܐ ܡܟܠܝܬ ܠܗ ܐܗܐ ܝܠܐ ܙܥܘܪܐ، ܡܢܝ ܕܐܢܬ ܕܝܬ ܡܟܠܘܝܐ ܩܐ ܒܪܘܢܘܟ ܝܢ ܩܐ ܒܪܬܘܟ؟ ܩܡܘܕܝ ܝܬܘܢ ܦܝܫܐ selfish؟ ܩܡܘܕܝ ܡܦܠܘܚܐ ܝܬܘܢ أنانية ܕܝܘܟܘܢ؟ ܐܚܬܘܢ ܕܝܬܘܢ ܠܒܝܫܐ ܠܐܕܡ ܬܪܝܢܐ، ܘܫܒܝܩܐ ܠܒܪܢܫܐ ܥܬܝܩܐ ܕܚܛܝܬܐ، ܩܡܘܕܝ ܠܐ ܝܘܬ ܒܫܒܩܐ ܠܒܪܘܢܘܟ ܝܢ ܒܪܬܘܟ ܫܩܠܝ ܠܦܓܪܐ ܪܘܚܢܝܐ، ܚܝܝ ܒܪܘܚܐ؟ ܐܢ ܐܢܬ ܠܐ ܝܘܬ ܕܪܩܘܒܠ ܡܥܡܘܕܝܬܐ، ܫܒܘܩ ܠܗܘܢ ܒܢܘܢܘܟ ܕܫܩܠܝ ܠܗ ܐܗܐ ܡܥܡܘܕܝܬܐ ܒܪܝܟܬܐ. ܗܪ ܗܕܟ ܩܪܚ ܓܘ ܣܘܥܪܢܐ ܕܫܠܝܚ̈ܐ، ܩܦܠܐܘܢ ܕ16، ܓܪܓܐ ܕ14 ܘܓܪܓܐ ܕ15. ܒܐܡܪܐ ܝܠܗ: ܚܕܐ ܡܢ ܐܢܝ ܒܟܬܬ̈ܐ ܠܘܕܝܐ ܝܗܘܐ، ܙܒܢܢܬܐ ܕܐܪܓܘܢܐ، ܣܓܕܢܬܐ ܕܐܠܗܐ ܡܢ ܡܕܝܢܬܐ ܬܘܛܝܪܐ. ܐܗܐ ܦܬܚ ܠܗ ܠܒܗ ܡܪܝܐ ܘܡܘܨܝܬ ܠܗ ܠܡܢܕܝܢ̈ܐ ܕܗܡܙܘܡܐ ܝܗܘܐ ܦܘܠܘܣ. ܡܢ ܒܬܪ ܕܥܡܕ ܠܗ ܗܝ ܘܟܠܗ ܒܝܬܗ، ܦܘܪܦܠ ܠܗ ܒܝܢ ܒܐܡܪܐ: ܐܢ ܒܚܫܒܐ ܝܬܘܢ ܕܗܘܡܢܬܐ ܝܘܢ ܒܡܪܢ، ܬܝܡܘܢ ܘܦܘܫܘܢ ܓܘ ܒܝܬܝ. ܘܪܒܐ ܩܡ ܡܠܝܨܐ ܠܢ. ܐܗܐ ܠܘܕܝܐ ܙܒܢܢܬܐ ܕܐܪܓܘܢܐ ܣܓܕܐ ܗܘܐ ܠܐܠܗܐ. ܫܡܥ ܠܗ ܠܡܪܝ ܦܘܠܘܣ ܗܡܙܘܡܐ، ܗܘܡܢܗ، ܒܘܫ ܗܘܡܢܗ. ܒܐܡܪܐ ܡܘܥܡܕ ܠܗ ܐܝܢ ܘܒܢܝ̈ ܒܝܬܗ. ܡܘ ܝܠܗ ܡܥܢܝܐ ܕܒܢܝ̈ ܒܝܬܗ؟ ܐܝܢ ܗܘܡܢܬܐ ܝܗܘܐ. ܐܝܢܐ ܐܘܦ ܒܢܝ̈ ܒܝܬܗ ܡܘܥܡܕ ܠܗܘܢ. ܝܐ ܪܒ، ܒܢܝ̈ ܒܝܬܗ ܠܝܬ ܗܘܐ ܠܗ ܝܠ̈ܐ ܙܥܘܪ̈ܐ؟ ܝܢ ܐܘܦ ܐܝܐ ܦܫܩܚ ܠܗ ܒܟܝܦܢ ܕܐܡܪܚ ܠܐ، ܒܢܝ̈ ܒܝܬܗ ܐܚܟܝ ܓܘܪܐ ܗܘܐ ܘܐܝܬ ܗܘܐ ܠܗ ܝܠ̈ܐ adult؟ ܗܪ ܗܕܟ ܩܪܚ ܓܘ ܣܘܥܪܢܐ ܕܫܠܝܚ̈ܐ، ܩܦܠܐܘܢ ܕ16، ܓܪܓܐ 32 ܘܓܪܓܐ 33. ܒܐܡܪܐ ܝܠܗ: ܗܝܓܗ ܗܘܡܙܡ ܠܗܘܢ ܐܠܗ ܗܡܙܡܢ ܕܡܪܝܐ ܘܠܟܠܗ ܐܢܝ ܕܓܘ ܒܝܬܗ. ܠܘܒܠܐ ܠܗ ܒܗܝ ܥܕܢܐ ܒܠܝܠܐ ܘܚܘܠܠܐ ܠܗ ܡܢ ܕܪ̈ܒܬܗ ܘܥܡܕ ܠܗ ܗܘ ܘܟܠܗ ܐܢܫ̈ܐ ܕܒܝܬܗ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܠܐܟܐ ܗܡܙܘܡܐ ܝܠܗ ܒܣ ܡܪܝ ܦܘܠܘܣ ܫܠܝܚܐ ܘܫܝܠܐ ܕܝܗܘܐ ܓܘ ܕܘܣܟ ܪܘܦܝܐ. ܘܒܐܡܪܐ ܝܠܗ ܡܢ ܢܓܣܬܢ ܫܪܝ ܠܗܘܢ ܫܝܫܠܝܬ̈ܐ ܘܬܪ̈ܥܢܐ ܦܬܚ ܠܗܘܢ ܕܕܘܣܟ. ܒܬܪ ܕܚܙܐ ܠܗ ܠܕܐܗܐ ܡܢܕܝ، ܗܘ guard ܕܐܡܪܚ ܠܗ حارس، ܒܥܐ ܠܗ ܕܩܛܠ ܠܗ ܓܢܗ. ܡܪܝ ܦܘܠܘܣ ܫܠܝܚܐ ܩܡ ܡܟܠܝ ܠܗ، ܐܡܝܪܗ ܠܐ ܡܝܬ ܚܘܙܕܓܐ ܠܚܝܘܟ، ܠܐܟܐ ܝܘܚ، ܠܐ ܝܘܚ ܥܪܝܩܐ. ܐܡܝܪܗ ܡܘ ܥܒܕܢ ܩܕ ܦܪܩܢ؟ ܗܘܡܙܡ ܠܗܘܢ ܥܡܗ، ܩܡ ܡܦܪܡܝ ܠܗ، ܗܘܡܙܡ ܠܗܘܢ ܒܣ ܕܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܘܒܦܘܪܩܢܐ. ܒܐܡܪܐ ܗܘܡܢ ܠܗ، ܩܡ ܠܒܠ ܠܗܘܢ ܠܒܝܬܗ، ܩܡ ܚܠܠ ܠܗܘܢ ܡܢ ܕܪ̈ܒܬܗ. ܒܐܡܪܐ ܦܝܫܠܗ ܥܡܝܕܐ ܗܘ ܘܒܢܝ̈ ܒܝܬܗ. ܝܐ ܪܒ، ܐܘܦ ܐܗܐ ܐܢܫܐ ܠܐܟܐ ܒܢܝ̈ ܒܝܬܗ ܠܝܬ ܗܘܐ ܠܗ ܝܠ̈ܐ ܙܥܘܪ̈ܐ؟ ܝܢ ܐܘܦ ܐܗܐ ܒܬ ܐܡܪܚ ܠܐ، ܗܘ ܘܒܟܬܗ ܗܘܐ؟ ܗܪ ܗܕܟ ܬܡܘܢ ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ1، ܓܪܓܐ ܕ16. ܒܐܡܪܐ ܝܠܗ: ܡܘܥܡܕ ܠܝ ܐܘܦ ܠܒܝܬܐ ܕܐܣܛܦܢܘܣ، ܫܒܘܩ ܡܢ ܐܢܝ ܠܐ ܝܘܢ ܒܬܟܪܐ ܐܢ ܡܘܥܡܕܐ ܝܘܢ ܠܐܢܫܐ ܐܚܪܢܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܝܐ ܪܒ، ܐܢܝ ܟܠܗ ܒܬܘ̈ܬܐ ܕܝܠܗ ܗܡܙܘܡܐ ܒܣܝܗܝ ܟܬܒܐ ܩܕܝܫܐ، ܠܝܬ ܗܘܐ ܠܗܘܢ ܝܠ̈ܐ ܙܥܘܪ̈ܐ؟ ܘܚܕ ܫܘܦܐ ܐܚܪܢܐ ܡܕܟܪܢܘܟܘܢ، ܒܐܡܪܐ ܝܠܗ ܫܡܥܘܢ ܟܐܦܐ ܒܬܪ ܕܗܘܡܙܡ ܠܗ ܡܢ ܛܝܦܐ، ܓܘ ܕܗܘ ܝܘܡܐ ܡܘܥܡܕ ܠܗ ܒܘܫ ܙܘܕܐ ܡܢ 3000 ܓܢܬ̈ܐ. ܝܐ ܪܒ، ܓܘ ܕܐܢܝ 3000 ܐܢܫ̈ܐ ܠܝܬ ܗܘܐ ܝܠ̈ܐ ܙܥܘܪ̈ܐ؟ ܠܝܬ ܗܘܐ ܒܢܘܢ̈ܐ ܒܢܬ̈ܐ ܙܥܘܪ̈ܐ؟ ܟܠܗ ܓܘܪ̈ܐ ܝܗܘܘ؟ ܬܡܘܢ ܩܪܚ ܓܘ ܟܬܒܐ ܕܒܪܝܬܐ، ܝܢ Genesis، ܩܦܠܐܘܢ 17، ܓܪܓܐ ܕ11 ܘܓܪܓܐ ܕ12. ܒܐܡܪܐ: ܘܓܙܪܝܬܘܢ ܠܒܣܪܐ ܕܥܪܠܘܬܘܟܘܢ، ܘܗܘܐ ܢܝܫܢܩܐ ܕܩܘܠܐ ܒܝܠܝ ܘܒܝܠܘܟܘܢ. ܘܒܬܪ ܬܡܢܝܐ ܝܘܡܢ̈ܐ ܦܐܫ ܓܙܝܪܐ ܐܠܘܟܘܢ ܟܠ ܐܘܪܙܐ ܠܕܪܘܟܘܢ ܗܘܝܐ ܒܝܬܐ، ܘܙܒܝܢܐ ܙܘܙܐ ܡܢ ܟܠ ܒܪ ܢܘܟܪܝܐ ܕܠܐ ܝܠܗ ܡܢ ܙܪܥܘܟ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܗܐ ܓܘ ܝܘܡܢ̈ܐ ܕܒܒܢ ܐܒܪܗܡ ܡܘܬܒ ܠܗ ܐܗܐ ܩܢܘܢ، ܛܠܒ ܠܗ ܡܢ ܛܝܦܐ ܡܪܝܐ ܐܠܗܐ، ܐܡܝܪܗ: ܓܙܪܝܬܘܢ ܠܥܪܠܘܬܘܟܘܢ. ܡܢ ܬܡܢܝܐ ܝܘܡܢ̈ܐ ܥܘܡܪܐ ܓܪܓ ܗܘܐ ܓܘܙܘܪܐ. ܩܡܘ؟ ܗܕܝܐ ܚܕܟܡܐ ܒܬ ܐܡܪܝ ܩܐܠܢ ܩܡܘ؟ ܡܢܕܝ ܩܕܡܝܐ، ܩܕ ܐܢܝ ܝܗܘܕܝ̈ܐ ܗܘܝ ܗܘܘ ܗܘ ܢܝܫܢܩܐ ܕܡܫܬܡܥܢܘܬܐ، ܩܕ ܐܢܫ̈ܐ ܛܝܦ̈ܐ ܐܚܪ̈ܢܐ، ܐܡܘ̈ܬܐ، ܩܕ ܝܠܦܝ ܗܘܘ ܡܢ ܕܐܗܐ ܛܝܦܐ ܕܝܗܘܕܝ̈ܐ ܩܕ ܗܘܝ ܗܘܘ ܡܫܬܡܥܢ̈ܐ ܠܡܪܝܐ ܐܠܗܐ. ܐܕܝܘܡ ܝܘܡܐ ܥܕܬܐ ܒܐܡܪܐ ܝܠܗ ܓܪܓ ܡܥܡܕܝܬܘܢ ܝܠܘܟܘܢ، ܡܫܡܥܝܡܘܢ، ܩܢܝܬܐ ܕܥܕܬܐ ܝܠܗ ܕܠܐ ܬܠܩ ܐܗܐ ܝܠܐ ܙܥܘܪܐ ܘܠܐ ܚܣܪ ܡܠܟܘܬܐ ܕܐܠܗܐ. ܟܘ ܩܢܝܬܐ ܦܪܨܘܦܝܬܐ ܠܝܬ ܠܗ. ܡܢܕܝ ܕܬܪܝ، ܢܝܫܢܩܐ ܕܛܝܦܐ ܝܗܘܐ ܕܩܛܥ ܠܗ ܩܘܠܐ ܡܢܗ، ܥܡܗ ܡܪܝܐ ܐܠܗܐ. ܐܘܦ ܡܢܢ، ܥܕܢܐ ܕܝܘܚ ܒܫܩܠܐ ܠܡܥܡܘܕܝܬܐ ܩܕܝܫܬܐ، ܐܗܐ ܩܘܠܐ ܝܠܗ ܕܩܛܥ ܠܗ ܥܡܢ ܡܪܝܐ ܐܠܗܐ. ܒܐܡܪܐ ܝܠܗ ܒܡܝܐ ܘܪܘܚܐ ܗܘ ܕܡܥܡܕ ܘܗܡܢ ܘܦܪܩ، ܗܡܢ ܒܬ ܦܪܩ. ܐܘܦ ܐܚܢܢ ܩܘܠܐ ܝܠܗ ܩܐܠܢ. ܗܘܡܢܐ ܝܘܚ، ܒܬ ܡܥܡܕܚ ܒܡܝܐ ܘܪܘܚܐ ܘܒܬ ܦܪܩܚ. ܗܘ ܡܢܕܝ ܕܬܠܬܐ، ܢܝܫܢܩܐ ܕܫܒܩܐ ܠܚܝ̈ܐ ܥܬܝܩ̈ܐ ܘܠܒܫܬܐ ܠܚܝ̈ܐ ܚܕܬ̈ܐ ܘܕܟܝܬܐ ܕܠܒܘ̈ܬܐ. ܘܕܐܟܝ ܕܩܪܐ ܠܢ ܓܘ ܐܘܢܓܠܝܘܢ ܕܡܪܩܘܣ 16:16، ܒܐܡܪܐ ܝܠܗ ܗܘ ܕܗܡܢ ܘܥܡܕ ܒܬ ܦܪܩ. ܐܗܐ ܝܗܘܐ ܩܘܠܐ ܕܝܗܒ ܠܗ ܩܬܢ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܩܕ ܟܠܢ ܗܡܢܚ ܘܥܡܕܚ ܘܝܠ̈ܐ ܙܥܘܪ̈ܐ ܠܐ ܡܟܪܝܚ ܠܗܘܢ. ܘܡܥܡܘܕܝܬܐ ܩܐܠܢ ܝܠܗ ܗܘ ܚܬܡܐ، ܗܘ ܢܝܫܢܩܐ ܕܟܪܣܛܝܢܘܬܐ، ܕܝܗܘܐ ܚܘܡܢܐ ܒܡܪܢ ܝܫܘܥ ܡܫܝܚܐ. ܚܕܟܡܐ ܡܠܦܢ̈ܐ ܢܘܟܪ̈ܝܐ ܗܕܟܐ ܝܢܐ ܡܠܘܦܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܘܡܬܠܘܩܐ. ܒܐܡܪܐ ܝܢܐ ܚܙܝܡܘܢ ܕܘܢܐ ܒܐܡܪܐ ܡܥܡܘܕܝܬܐ ܒܠܒܠܐ ܠܗܘܢ ܠܡܠܟܘܬܐ ܕܐܠܗܐ. ܐܝܢܐ ܡܪܢ ܐܡܝܪܗ ܐܢ ܡܚܒܬ ܠܝ ܦܘܩܕܢ̈ܝ ܢܛܘܪ. ܐܚܘܢܘ̈ܬܝ ܘܚܬܘ̈ܬܝ، ܥܕܬܐ ܕܡܕܢܚܐ ܗܝܟ ܓܗܐ ܠܐ ܝܠܗ ܐܡܝܪܬܐ ܩܐ ܚܕ ܐܢܫܐ ܡܥܡܕ ܘܣܝ ܠܐ ܢܛܪܬ ܦܘܩܕܢ̈ܐ ܕܐܠܗܐ ܘܐܬܝ ܒܛܘܪܐ ܠܡܠܟܘܬܐ. ܗܝܟ ܓܗܐ ܠܐ ܝܘܚ ܐܡܝܪܐ ܡܢܕܝ. ܥܕܬܐ ܗܝܟ ܓܗܐ ܠܐ ܡܠܦܐ ܗܕܟܐ ܝܘܠܦܢܐ. ܥܕܬܐ ܒܐܡܪܐ ܝܠܗ ܡܝܡܘܢ ܝܠܘܟܘܢ ܙܥܘܪ̈ܐ، ܡܥܡܕܘܢ ܝܢܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܡܥܡܕܝ ܓܘ ܥܕܬܐ ܩܕܝܫܬܐ ܘܓܪܘܣܝ ܓܘ ܥܕܬܐ. ܝܠܦܝ ܝܘܠܦܢܐ ܡܫܝܚܝܐ، ܝܠܦܝ ܛܟܣܐ ܘܪܙܐ ܕܥܕܬܐ ܘܐܢܝ ܙܥܘܪ̈ܐ، ܕܐܟܝ ܕܐܡܪܚ ܒܥܪܒܝ، العلم في الصغر كالنقش على الحجر. ܝܥܢܝ ܒܙܥܘܪܘܬܐ ܥܕܢ ܡܠܦܬ ܩܐ ܚܕ ܐܢܫܐ ܕܘܬ ܒܢܛܪܐ ܓܘ ܡܘܚܗ، ܠܐ ܡܢܫܝ ܠܗ. ܠܐ ܝܠܦܚ ܝܘܠܦܢܐ ܠܒܕܪ ܘܚܛܚ ܘܐܬܚ ܡܠܦܚ ܩܐ ܐܚܪ̈ܢܐ ܘܡܚܛܝܚ. ܐܝܟ ܕܐܡܝܪܗ ܡܪܢ ܓܘ ܚܕ ܫܘܦܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܩܡܘ ܣܡܝܐ ܡܨܐ ܠܒܠ ܣܡܝܐ ܒܐܘܪܚܐ، ܠܐ ܬܪܘܢܬܝܗܝ ܒܬ ܢܦܠܝ. ܐܚܘܢܘ̈ܬܝ ܘܚܬܘ̈ܬܝ، ܦܪܦܘܠܐ ܝܘܚ ܒܝܘܟܘܢ، ܡܫܡܥܡܘܢ ܠܟܗܢ̈ܐ، ܠܥܠܢ̈ܐ ܕܥܕܬܐ، ܣܒܒ ܩܐ ܝܘܬܪܢܐ ܕܓܢܘܟܘܢ ܝܠܗ. ܩܐ ܝܘܬܪܢܐ ܕܓܢܘܟܘܢ، ܐܚܬܘܢ ܐܢ ܩܢܝܬܘܢ ܐܚܬܘܢ ܩܢܝܬܘܢ، ܘܐܢ ܚܣܪܝܬܘܢ ܐܚܬܘܢ ܚܣܪܝܬܘܢ، ܐܘܦ ܥܕܬܐ ܒܚܣܪܐ ܝܠܗ. ܐܝܢܐ ܩܢܝܬܐ ܓܘܪܬܐ ܕܝܘܟܘܢ ܝܠܗ، ܩܕ ܠܐ ܚܣܪܝܬܘܢ. ܐܢ ܠܐ ܝܬܘܢ ܕܪܩܘܒܠ ܡܥܡܘܕܝܬܐ، ܡܥܡܕܘܢ ܝܠܘܟܘܢ ܘܚܙܝܡܘܢ ܚܝ̈ܐ ܕܝܠܘܟܘܢ ܕܐܟܝ ܒܘܫ ܒܬ ܗܘܝ ܢܛܝܪ̈ܐ ܒܚܝܠܐ ܕܪܘܚܐ ܕܩܘܕܫܐ. ܗܪ ܗܕܟ ܬܡܘܢ ܩܪܚ ܓܘ ܡܦܩܢܐ، ܓܘ ܩܦܠܐܘܢ 12، ܓܪܓܐ 13، ܒܐܡܪܐ ܝܠܗ: ܘܗܘܐ ܕܡܐ ܐܠܘܟܘܢ ܠܢܝܫܢܩܐ ܥܠ ܒܬܘ̈ܬܐ ܕܐܚܬܘܢ ܬܡܐ ܝܬܘܢ، ܘܒܬ ܚܙܢ ܠܕܡܐ ܘܒܬ ܥܒܪܢ ܡܥܠܘܟܘܢ، ܘܠܐ ܝܗܘܐ ܓܘܘܟܘܢ ܡܚܘܬܐ ܠܬܠܘܩܐ ܟܕ ܡܚܢ ܒܐܪܥܐ ܕܡܨܪܝܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܗܐ ܟܠܢ ܫܡܝܥܘܚ ܘܝܕܥܚ ܠܗ ܘܩܪܝܘܚ. ܐܝܡܢ ܡܪܝܐ ܐܠܗܐ ܦܘܠܛ ܠܗ ܠܝܗܘܕܝ̈ܐ ܡܢ ܡܨܪܝܢ، ܐܡܝܪܗ ܩܐ ܝܗܘܕܝ̈ܐ، ܐܡܝܪܗ ܐܝܟܐ ܕܝܬܘܢ ܦܪܘܡܘܢ ܥܪ̈ܒܐ ܘܕܡܗ ܡܚܝܡܘܢ ܠܗ ܠܙܩܘܦܝܬܐ ܕܬܪ̈ܥܢܘܟܘܢ، ܘܐܝܡܢ ܡܠܐܟܐ ܕܡܘܬܐ ܕܐܬܐ ܘܚܙܐ ܐܗܐ ܕܡܐ ܒܬ ܥܒܪ ܡܥܠܘܟܘܢ ܘܠܐ ܩܛܠ ܠܗ ܒܘܟܪܐ ܕܒܝܬܘܬܘܟܘܢ. ܠܐܟܐ ܐܗܐ ܕܡܐ ܝܗܘܐ ܒܪܡܙܐ ܠܕܡܐ ܕܡܠܟܐ ܕܡܠܟ̈ܐ ܬܓܐ ܕܪܫܢ ܡܪܢ ܝܫܘܥ ܡܫܝܚܐ. ܐܝܡܢ ܚܙܐ ܠܗ ܡܠܐܟܐ ܕܡܘܬܐ ܠܕܐܗܐ ܕܡܐ ܒܫܒܩܐ ܗܘܐ ܘܒܦܝܕܐ ܡܢܗ. ܒܘܩܪܝ ܩܐ ܕܐܢ ܡܠܦܢ̈ܐ ܢܘܟܪ̈ܝܐ، ܒܘܩܪܝ ܩܐ ܐܚܘܢܘ̈ܬܢ ܘܚܬܘ̈ܬܢ ܕܝܢܐ ܦܝܫܐ ܡܘܚܠܛܐ. ܐܝܟܐ ܝܗܘܐ ܗܝܡܢܘܬܐ ܕܐܢܝ ܝܠܕ̈ܐ ܙܥܘܪ̈ܐ ܕܩܡ ܦܪܩܐ ܠܗܘܢ؟ ܠܐ ܝܗܘܐ ܒܗܝܡܢܘܬܐ ܕܐܒܗ̈ܐ ܕܐܢܝ ܦܝܫ ܠܗܘܢ ܡܫܬܡܥܢ̈ܐ ܠܡܪܝܐ ܘܡܚܝ ܠܗܘܢ ܕܡܐ ܠܒܬܘ̈ܬܝܗܝ ܘܡܠܐܟܐ ܕܡܘܬܐ ܦܝܕ ܠܗ ܡܢ ܒܬܘ̈ܬܝܗܝ؟ ܐܚܘܢܘ̈ܬܝ ܘܚܬܘ̈ܬܝ، ܠܐ ܦܝܫܝܬܘܢ ܥܠܕܝ̈ܐ. ܐܚܬܘܢ ܝܬܘܢ ܐܢܫ̈ܐ ܡܠܝ ܒܗܝܡܢܘܬܐ، ܐܠܗܐ ܢܛܪ ܠܘܟܘܢ، ܢܛܪ ܚܝܘܟܘܢ. ܐܝܡܢ ܡܝܬܝܬܘܢ ܝܠܘܟܘܢ ܦܝܫܝ ܡܥܡܘܕܐ ܘܡܝܬܝܬܘܢ ܠܒܝܬܐ ܕܐܠܗܐ، ܠܦܘܬ ܕܗܝ ܗܝܡܢܘܬܐ ܕܐܝܬܠܘܟܘܢ ܒܓܪܘܣ ܗܘ ܝܠܐ ܙܥܘܪܐ ܝܢ ܗܝ ܒܪܬܐ ܙܥܘܪܬܐ. ܓܘ ܒܝܬܐ ܐܚܬܘܢ ܒܬ ܡܠܦܝܬܘܢ ܗܘ ܝܘܠܦܢܐ ܕܗܝܡܢܘܬܐ ܕܐܝܬܠܘܟܘܢ ܐܚܬܘܢ. ܘܐܝܡܢ ܕܐܬܝܬܘܢ ܒܝܬ ܐܠܗܐ ܡܝܬܝܬܘܢ ܐܗܐ ܝܠܐ ܙܥܘܪܐ، ܒܘܫ ܒܓܪܘܣ ܓܘ ܩܦܠܐ ܕܡܪܢ ܝܫܘܥ ܡܫܝܚܐ ܒܚܝܠܐ ܕܪܘܚܐ ܕܩܘܕܫܐ. ܠܐ ܡܫܡܥܝܬܘܢ ܠܐܢܫ̈ܐ ܕܡܚܠܛܝ ܘܡܢܦܠܝ ܠܘܟܘܢ ܓܘ ܓܪܕܐ ܕܣܛܢܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܦܫܡܬܐ ܓܘܪܬܐ ܒܬ ܐܡܪܢ ܚܕ ܡܢܕܝ ܐܚܪܢܐ ܡܙܝܕܢ. ܐܕܝܘܡ ܝܘܡܐ ܠܐ ܝܠܗ ܐܚܟܝ ܐܢܝ ܝܘܠܦܢ̈ܐ، ܡܠܦܢ̈ܐ ܢܘܟܪ̈ܝܐ ܡܠܘܦܐ ܝܢܐ ܠܥܕܬܢ، ܠܒܢܘܢ̈ܐ ܕܥܕܬܢ، ܠܐ ܠܥܕܬܢ، ܠܐ ܡܨܝ. ܡܠܘܦܐ ܝܢܐ ܩܕ ܐܘܦ ܐܢܝ ܓܘܪ̈ܐ ܒܐܡܪܐ ܝܢܐ ܩܐܠܝܗܝ ܬܡܘܢ ܡܥܡܕܘܢ ܐܘܦ ܐܚܬܘܢ ܚܕܐ ܓܗܐ ܐܚܪܬܐ، ܣܒܒ ܐܚܬܘܢ ܐܝܡܢ ܕܝܬܘܢ ܫܩܝܠܐ ܐܗܐ ܡܥܡܘܕܝܬܐ ܫܩܝܠܐ ܝܬܘܢ ܘܐܚܬܘܢ ܙܥܘܪ̈ܐ ܠܐ ܝܬܘܢ ܦܘܪܡܝܐ. ܦܫܡܬܐ ܓܘܪܬܐ ܒܐܡܪܘܢ ܗܡܘܢܐ ܝܢܐ ܘܒܚܫܐ ܒܫܩܠܐ ܠܡܥܡܘܕܝܬܐ ܚܕܐ ܓܗܐ ܐܚܪܬܐ. ܐܝܢܐ ܝܐ ܪܒ، ܟܐ ܝܠܗ ܗܝ ܗܝܡܢܘܬܐ ܕܢܝܩܝܐ؟ ܟܐ ܝܠܗ؟ ܕܫܢܬܐ 325، 318 ܐܒܗ̈ܬܐ ܕܡܘܬܒܐ ܠܗܘܢ ܩܐ ܥܕܬܐ ܕܐܠܗܐ، ܕܒܐܡܪܐ ܝܘܚ ܓܘ ܨܠܘܬܐ ܕܒܫܪܪܐ ܓܝܪܐ ܠܐ ܦܘܠܓܐ ܡܗܝܡܘܢܐ ܝܘܚ ܒܚܕ ܐܠܗܐ. ܓܘ ܨܠܘܬܐ ܒܐܡܪܐ ܝܘܚ، ܓܘ ܕܐܗܐ ܨܠܘܬܐ ܡܗܝܡܘܢܐ ܝܘܚ ܒܚܕܐ ܡܥܡܘܕܝܬܐ ܠܫܒܩܐ ܕܚܛܝܬ̈ܐ، ܒܚܕܐ. ܠܐ ܝܠܗ ܒܐܡܪܐ ܒܬܪܝ ܘܒܬܠܬܐ ܘܒܐܪܒܥܐ، ܐܕܝܘܡ ܒܫܒܩܬ ܥܕܬܐ ܕܡܕܢܚܐ ܘܒܐܙܠܬ ܬܡܘܗܐ، ܘܩܘܕܡܐ ܠܐ ܩܛܥ ܗܘܢܘܟ ܘܒܬ ܐܙܠܬ ܠܕܗܝ ܐܚܪܬܐ ܘܠܕܗܝ ܐܚܪܬܐ ܘܠܕܗܝ ܐܚܪܬܐ. ܡܪܢ ܐܡܝܪܗ: ܗܘ ܕܣܪܘ ܠܝ ܩܡ ܒܢܝ̈ܢܫܐ ܒܬ ܣܪܘܢ ܠܗ ܩܡ ܒܒܝ ܒܫܡܝܐ. ܐܗܐ ܝܠܗ ܣܪܘܬܘܟܘܢ. ܚܕܟܡܐ ܡܢܘܟܘܢ ܒܬ ܟܪܒܝ ܗܕܝܐ، ܐܢܝ ܕܝܬܘܢ ܩܠܝܒܐ ܘܚܝܫܐ ܫܒܝܩܐ ܥܕܬܐ ܕܡܕܢܚܐ. ܐܝܢܐ ܐܢܐ ܦܪܦܘܠܐ ܝܘܢ ܒܒܒܐ ܫܡܝܢܐ، ܕܡܪܝܐ ܐܠܗܐ ܒܪ̈ܚܡܗ ܘܫܦܩܬܗ ܦܬܚ ܠܗ ܥܝܢܐ ܕܠܒܘܟܘܢ، ܥܝܢܐ ܕܪܘܚܐ ܕܝܘܟܘܢ ܦܬܚ ܠܗ، ܩܕ ܡܕܥ ܠܘܟܘܢ ܫܪܪܐ ܐܝܟܐ ܝܠܗ. ܐܚܬܘܢ ܚܕܟܐ ܥܒܘܕܘܢ ܝܠܗ ܚܕ ܡܢܕܝ ܕcommon sense. ܥܕܬܐ ܕܡܕܢܚܐ، ܘܥܕܢܐ ܕܐܡܪܚ ܥܕܬܐ ܕܡܕܢܚܐ ܪܒܐ ܐܢܫ̈ܐ ܟܪܒܝ ܡܢܢ. ܝܐܡܪܝ ܪܒܐ ܫܩܠܝܬܘܢ ܫܘܗܪܐ ܒܝܗ. ܐܚܢܢ ܫܩܠܚ ܐܝܩܪܐ ܘܫܘܗܪܐ ܒܥܕܬܐ ܕܐܒܗ̈ܬܢ. ܥܕܬܢ ܝܠܗ ܩܬܘܠܝܩܝ. ܥܕܬܢ ܝܠܗ ܫܩܝܠܬܐ ܡܢ ܫܠܝܚ̈ܐ ܕܡܪܢ، ܡܢ ܬܠܡܝ̈ܕܐ ܕܡܪܢ، ܡܢ ܕܐܢܝ ܕܐܟܠ ܠܗܘܢ ܘܫܬܝ ܠܗܘܢ ܥܡ ܡܪܢ. ܝܐ ܪܒ، ܐܗܐ ܥܕܬܐ ܩܕܝܫܬܐ ܚܣ ܠܝ ܚܠܛܐ ܝܠܗ، ܘܗܝ ܥܕܬܐ ܕܝܬ ܚܝܫܐ ܢܦܝܠܐ ܒܬܪܗ ܕܝܢܐ ܡܠܘܦܘܟ، ܕܝܠܗ ܥܘܡܪܗ 50 ܫܢ̈ܐ ܝܢ 100 ܫܢ̈ܐ، ܫܘܬ ܐܡܪܚ؟ ܐܝܢ ܒܘܫ ܕܘܙ ܝܠܗ؟ ܐܝܢ ܒܘܫ ܕܘܙ ܝܠܗ ܡܢ ܕܐܝܐ ܥܕܬܐ ܕܝܠܗ ܫܩܝܠܬܗ ܡܢ ܬܠܡܝ̈ܕܐ ܕܡܪܢ؟ ܐܬܝ ܚܕܟܐ ܬܚܡܢ ܒܝܗ ܘܚܙܝ ܡܘܕܝ ܝܠܗ ܨܦܝܝ ܩܬܘܟ ܘܩܐ ܝܠܘܟ، ܘܐܢܬ ܐܝܟ ܕܒܣܡܐ ܠܘܟ. ܘܐܕܝܐ ܒܬ ܐܡܪܢ ܚܕ ܡܙܡܘܪܐ. ܟܠ ܚܠܩܬܐ ܝܢ ܟܠ Bible study ܒܬ ܐܡܪܚ ܠܚܕ ܡܙܡܘܪܐ ܦܘܫܩܐ، ܩܕ ܐܢܫܐ ܕܝܢ ܒܘܫ ܝܕܥܝ ܡܘܕܝ ܝܠܗ ܒܐܡܪܐ ܡܙܡܘܪܐ ܕܕܘܝܕ. ܡܙܡܘܪܐ ܩܕܡܝܐ ܡܢ ܗܘܠܠܐ ܐܠܦ. ܛܘܒܐ ܠܗܘ ܐܢܫܐ ܕܠܐ ܚܕܪܗ ܒܐܘܪܚܐ ܕܒܝܫ̈ܐ، ܘܒܪܥܝܢܐ ܕܚܛܝ̈ܐ ܠܐ ܟܠܐ ܠܗ، ܘܒܡܘܬܒܐ ܕܡܣܚܪ̈ܢܐ ܠܐ ܬܒ ܠܗ، ܐܠܐ ܒܩܢܘܢܐ ܕܡܪܝܐ ܨܒܝܢܗ، ܘܒܩܢܘܢܐ ܡܬܚܡܢ ܒܝܘܡܐ ܘܒܠܝܠܐ. ܒܬ ܗܘܢ ܐܝܟ ܐܝܠܢܐ ܕܝܠܗ ܢܨܝܒܐ ܥܠ ܫܩܝܬܐ ܕܡܝ̈ܐ. ܛܥܘܢܝܬܗ ܟܐ ܝܗܒܠ ܒܙܒܢܗ، ܘܛܪܦܗ ܠܐ ܢܬܪܝ. ܟܠ ܕܥܒܕ ܟܐ ܬܡܡ. ܠܐ ܗܕܟܐ ܟܦܘܪ̈ܐ، ܐܠܐ ܐܝܟ ܬܘܢܐ ܕܒܪܒܙ ܠܗ ܦܘܚܐ. ܒܘܬ ܐܗܐ ܠܐ ܟܠܝ ܟܦܘܪ̈ܐ ܒܕܝܘܢ، ܘܐܘܦ ܠܐ ܚܛܝ̈ܐ ܒܟܢܘܫܝܐ ܕܙܕܝܩ̈ܐ. ܣܒܒ ܟܐ ܝܕܥ ܡܪܝܐ ܐܘܪܚܐ ܕܙܕܝܩ̈ܐ، ܘܐܘܪܚܐ ܕܟܦܘܪ̈ܐ ܒܬ ܡܬܠܩܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܟܦܚ ܪܫܢ ܩܐ ܡܠܟܐ ܕܡܠܟ̈ܐ، ܘܛܠܒܚ ܘܦܪܦܠܚ ܘܐܡܪܚ: ܐܠܗܢ ܛܒܐ ܝܘܬ ܘܡܠܝܐ ܡܢ ܪ̈ܚܡܐ، ܐܠܗܢ ܛܒܐ ܝܘܬ ܘܡܠܝܐ ܡܢ ܪ̈ܚܡܐ، ܝܐ ܡܠܟܐ ܕܡܠܟ̈ܐ، ܝܐ ܡܪܐ ܕܡܪ̈ܘܬܐ، ܬܓܐ ܕܪܫܐ. ܦܪܦܘܠܐ ܝܘܚ ܒܝܘܟ، ܝܐ ܒܒܐ ܫܡܝܢܐ، ܐܚܢܢ ܙܒܘܢ̈ܐ ܘܚܛܝ̈ܐ، ܕܐܢܬ ܦܬܚܬ ܠܗ ܥܝܢܐ ܕܠܒܢ، ܥܝܢܐ ܕܪܘܚܢ، ܡܕܥܬ ܠܢ، ܐܢܬ ܡܕܥ ܠܢ ܡܘܕܝ ܝܠܗ ܫܪܪܐ، ܣܒܒ ܝܕܥܚ ܐܢܬ ܝܘܬ ܫܪܪܐ، ܝܐ ܡܠܟܐ ܕܡܠܟ̈ܐ. ܡܕܥ ܩܐ ܟܠܢ، ܩܐ ܟܠܗ ܓܒܠܬܐ ܕܐܝܕܘܟ، ܡܕܥ ܠܗܘܢ ܡܘܕܝ ܝܠܗ ܫܪܪܐ، ܘܡܪܚܩ ܠܢ ܡܢ ܡܠܦܢ̈ܐ ܢܘܟܪ̈ܝܐ ܕܡܠܦܝ ܚܠܛܐ. ܘܐܬܚ ܘܡܟܦܚ ܓܢܢ ܟܣܠܘܟ، ܐܢܬ ܒܒܐ ܫܡܝܢܐ، ܐܢܬ ܒܪܝ ܒܝܢ ܠܒܐ ܕܟܝܐ، ܘܐܢܬ ܫܠܘܦ ܟܠ ܡܢܕܝ ܕܝܠܗ ܡܠܝܐ ܡܢ ܚܛܝܬܐ ܘܪܩܝܘܬܐ، ܘܕܪܝ ܒܝܢ ܐܢ ܪ̈ܚܡܘܟ ܘܚܢܢܘܟ ܘܫܦܩܬܘܟ، ܘܫܒܘܩ ܠܢ ܓܘܓܚ ܕܐܟܝ ܕܐܢܬ ܒܣܡܐ ܠܘܟ ܒܪܙܝܘܟ ܟܠ ܡܢܕܝ ܥܒܕܚ ܩܐ ܕܝܢ ܘܩܐ ܒܢܝ̈ ܒܝܬܢ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ. ܘܐܠܗܐ ܡܫܚܠܦ ܠܚܝ̈ܐ ܕܟܠܢ. ܐܡܝܢ.